ମାମୁ ଗୋ, ଆମେ ବନର ମାକଡ଼, ଆମେ ପୁରାଣ ଗାଇଲେ ଲୋକ ହଟବେ। ଆଗ କଥା ଲାଇନଟା। ଲାଗବ ବେଲେ ବନେ କରି ଲାଗ, ଇଟା ରେଡ଼ା ଖୁଲେ ହେଲା। ରେଡ଼ାଇ ଦେମି ଡିଙ୍ଗ ଡାଙ୍ଗ ପର ଛା ଛା। ଇଟା ଲାଗବା ଲାଗି ଭେଡ଼ି ହେଲ। ମ୍ୟାଚ୍ ଲଡ଼ମା କା କୁହ? ମ୍ୟାଚ୍। ହେ। ଏ ମାମୁ, ମାମୁ ଗୋ, କଥା କାଣା ଅଛେ ଜାଣିଛ କି ମାମୁ? ବସ୍ତ୍ରହୀନମ୍ ଅଳଙ୍କାରହୀନମ୍ ଘୃତହୀନମ୍ ତ ଭାଜନ ବିଦ୍ୟାହୀନମ୍ ତ ଜୀବନ ଶୂନ୍ୟମ୍। ବସ୍ତ୍ର ନଥିଲେ ଗହନ ଶୋଭା ନ ଦିଶଇ, ଘୃତ ନଥିଲେ ପୂଜା ପ୍ରସ୍ତୁତ ନ ହୋଇ, କୁଞ୍ଚହୀନ ଥିଲେ ନାରୀ ନ ଦିଶଇ ଶୋଭା, ବିଦ୍ୟାହୀନ ହେବାରୁ ସେ ଜୀବନ ତେଜିବା। ମୁଇଁ ପୁରାଣ ନାଇଁ ପଢ଼ି, କେତେ ପୁରାଣ ପଢ଼ିଛେ ଜାଣିଛ? ବାବୁରେ, ଗୁଟେ କଥାଟେ କହେମି? କହ, କହ। କହେଲେ ଖରାପ ଭାବବେ କାଁ ବୋଲଛେ। ବାବୁରେ, ଖରାପ ଭାବିଲେ କାଁ କରବେ? ଚାଣକ୍ୟ ମହର୍ଷି ଲେଖିଲେ ତାଙ୍କର ଚାଣକ୍ୟ ଶ୍ଲୋକରେ, ଆରେ ଅଳ୍ପ ଜ୍ଞାନ କୁବୁଦ୍ଧିଶ୍ଚ ସଜ୍ଜନସ୍ୟାପି ନିନ୍ଦକ, ଆର୍ କଚୁ ବୃକ୍ଷ ମୂଳେ ଭେକେ ଦଣ୍ଡ ଛତ୍ର ଧରାୟତେ ବେଲା। ତାର ଅର୍ଥ କାଣା? ଅଳ୍ପ ଜ୍ଞାନ, ଇନୁ ଟିକେ ମାଗି ଆନିଥିବେ, ହେନୁ ଟିକେ ଶୁନିଥିବେ, କାନୁ ପଦେ ଜାନିଥିବେ, ମ୍ୟାଚ୍ ଲଡ଼ମା କାଁ ବୋଲିକିରି। ବାବୁରେ, ଦ୍ରୋଣ ପର୍ବରେ ଲେଖିଲେ ମହାଭାରତରେ ଶୂଦ୍ରମୁନି ସାରଳା ଦାସ। ଆରେ ଟେଡ଼ା ମାଇଲେ କି ବାବୁରେ ଟଳଇ ମନ୍ଦର, ଆର୍ ହସ୍ତେ ଛେଦାଇଲେ କିବା ଇ ଶୁଖିବ ସାଗର। ବାବୁ, କେଡ଼େ କେଡ଼େ କଥା କହୁଛନ୍ ଦେଖ ତ। ଇନୁ ଟିକେ ମାଗି ଆନିଥିବେ, ହେନୁ ଟିକେ ଶୁନିଥିବେ, ହେଁ? ଇତାକୁ କୁହାଯାଏ ଅଳ୍ପ ଜ୍ଞାନ, କୁବୁଦ୍ଧି ତାକର, ଇତାକର ଆଚରଣ ହେଲା ସଜ୍ଜନସ୍ୟାପି ନିନ୍ଦକ, ମହତ ଜନମାନଙ୍କୁ ଏନ୍ତା ଲୋକମାନେ ନିନ୍ଦା କରସନ୍ ବାବୁ। ଏ ମାମୁ, ଧର ତ ଧର ବଟା। ଆରେ ଲାଗି ଯା, ଲାଗି ଯା, ଆଜି ବାଦ ଦେଖିବାକୁ ଲାଗିବା ମଜାରେ, ଲାଗି ଯା, ଲାଗି ଯା। ଏ ମଠା। ହଁ, ଆଜି ବାଦ କଲେନ। ଏ ମାମୁ। ମ୍ୟାଚ୍ ଲଢ଼ିଲେନ। ମୁଇଁ ଯେ ମୋର୍ ରାଧା ମାଇ ଠାନକେ ପଠାବା ଲାଗି ଡାକିଛି। ଲଢ଼। ଏ ମାମୁ, ଆର୍ କିଏ ତ ହାରିବ, କିଏ ତ ଜିତିବ। ଆଜି ସଭିଏଁ ଅଛନ୍। ହଁ। ଆଜି ସୁଖ ଜନେ ସବେ କରିବେ ଚାର। ଲାଗି ଯା, ଲାଗି ଯା। ଆଜି ବାଦ ଦେଖିବାକୁ ଲାଗିବ ମଜାରେ, ଲାଗି ଯା, ଲାଗି ଯା। ମାମୁ ଗୋ, ତୁତୁଲ ମେ ତୁତୁଲ ନିଶିବକ୍ତ ପେଚା, ହଟ୍ ବକ୍ତ ପ୍ରଶ୍ନକର୍ତ୍ତା, ସୁବକ୍ତ ପଣ୍ଡିତ। ପ୍ରଶ୍ନରେ ପଚରାମି ଅଛି। ପ୍ରଶ୍ନ ଫେନ୍ ପଚରାବ ତାହେଲେ ଫେନ୍ ମତେ ଫେନ୍। ଛାଡ଼ମି କା? ବାବରେ। ଏନ୍ତା ପଚରା। ରେ ରେ ନନ୍ଦ ଭନ୍ତ ମୁନ୍ତ ପାଷଣ୍ଡ। ସମ୍ଭାଳ ପ୍ରହାର କରୁଛି କାଣ୍ଡ। ଆରେ ଗାଈ ହୋଇ ଯଦି ତାଳି କଚାଡ଼ିବ, ଇ ଭଲେ କି ଛାଡ଼ିବ ଷଣ୍ଡ। ହଗା? କାଁ ପ୍ରଶ୍ନ କରବ, ଜଲଦି ପ୍ରଶ୍ନ କର। ହେଲେ ଗୁଟେ କଥା, ଆମର ଆଡ଼େ ଏବେ ଗାଈ ମାଳ ମାଳ ହେଲେ ତୁମର ଷଣ୍ଢ ଦୁର୍ବଳ ହେଇଯାଉଛୁ। ଖାଲି ଇ ତ ଖାଲି ଏକଲା ନାଇଁ ନିଅ ତ, ତମର ଆଡ଼େ ତ, ତମର ଆଡ଼େ। କାସେ କରବି କାଦ ବୋଲେ ତୋର ଭେଟି ହେଇଯିବା। ହେନ୍ତା କାଁ? ଏ ମାମୁ। ହେନ୍ତା କଥା ପଚରାମା ଗୋ ମାମୁ। ମାମୁ ଗୋ, ହେନ୍ତା ତୁମର ସାନକେ ଧର। ତୁମର ସାନକେ ଧର ଗୋ ମାମୁ। ମାମୁ ଗୋ, ହେନ୍ତା ହେଲେ ଭକ୍ତ ଏବଂ ଭଗବାନର ଗୁଟେ କଥାଟେ ପଚରାମା ଗୋ ମାମୁ। ମାମୁ ଗୋ, କା ସ୍ତ୍ରୀ ତିଳକଂ ଲଲାଟ ପଟେ ବକ୍ଷସ୍ଥଳେ କୌସ୍ତୁଭଂ। ନାସାଗ୍ରେ ଗଜମୁଣି ବେଣୁ କରେ କରତଳେ କଙ୍କଣଂ। ସର୍ବାଙ୍ଗେ ହରିଚନ୍ଦନଂ ସୁଲଳିତଂ କଣ୍ଠସ୍ଥ ମୁକ୍ତାବଳୀ। ଗୋପସ୍ତ୍ରୀ ପରିବେଷ୍ଟିତଂ ବିଜୟତେ ଶ୍ରୀ ଗୋପାଳ ଚୂଡ଼ାମଣି। ମାମୁ ଗୋ, ଭାବଗ୍ରାହୀ ମୋର ମାଧୋଇ, ଭାବଗ୍ରାହୀ ମତେ କଥାଟା ଦେ ଆର୍ କୌସ୍ତୁଭ ମଣିହାର ତୁମେ ପାଇଥିଲ କାହିଁ? ଆର୍ କୌସ୍ତୁଭ ମଣିହାର ତୁମେ ପାଇଥିଲ କାହିଁ? ଭାବଗ୍ରାହୀ ମୋର ମାଧୋଇ, ମୋର କହ୍ନେଇ, କଥାଟା ଦେବ ବତାଇ। ଭାବଗ୍ରାହୀ ମୋର ମାଧୋଇ, ମୋର କହ୍ନେଇ, ହରି କଥାଟା ଦେବ ବତାଇ। ବାବୁ ଗୋ। ହଁ, ହଁ। ଆଗୋ ଆମ୍ଭେ ଏତେ ତପ କଲୁ, ତୁମର ପାଖେ ରହି ନ ପାରିଲୁ ଗୋ, ହେ ତୁମର ପାଖେ ରହି ନ ପାରିଲୁ। ଆଗୋ ଆମେ ଏତେ ତପ କଲୁ, ତୁମର ପାଖେ ହେ ତୁମର ବଖେ ରହି ନ ପାରିଲୁ। ଆର୍ ସେ କେଉଁ କର୍ମ କଲା ଯେ ତୁମର ବଖେ ଅଛି ରହି। ଆଗୋ ସେ କେଉଁ ପୁଣ୍ୟ କଲା ଯେ ତୁମର ବଖେ ଅଛି ରହି। ଭାବଗ୍ରାହୀ ମୋର ମାଧଇ, ମୋର କହ୍ନାଇ ଓ ହରି, କଥାଟେ ଦେବ ବତାଇ। ମାମୁଁ ଗୋ, ଆଗୋ ସେ କୌସ୍ତୁଭ ମଣିର ଆର୍ କହ ପୂର୍ବ ଜନ୍ମ ତାର ଗୋ, ଆର୍ କହ ପୂର୍ବ ଜନ୍ମ ତାର। ଆଗୋ ସେ କୌସ୍ତୁଭ ମଣିର ଆର୍ କହ ପୂର୍ବ ଜନ୍ମ ତାର ଗୋ, ଆର୍ କହ ପୂର୍ବ ଜନ୍ମ ତାର। ଆର୍ ଅଧମ ମହର୍ଷି ବଳେ ପୁରାଣେ ପ୍ରମାଣ ଦେଇ। ଆର୍ ଅଧମ ମହର୍ଷି ବଳେ ପୁରାଣେ ପ୍ରମାଣ ଦେଇ। ଭାବଗ୍ରାହୀ ମୋର ମାଧଇ, ମୋର କହ୍ନାଇ ଓ ହରି, କଥାଟେ ଦେବ ବତାଇ। ବାବୁ ଗୋ। ହଁ, ହଁ। ମୋର ପ୍ରଶ୍ନ କେନ୍ ରହେଲା ଜାଣିଛ? କେନ୍ ରହେଲା? ଆମେ 16 ଶାସ୍ତ୍ର ଗୋପ କହି। ହଁ। ଏତେ ତପସ୍ୟା କଲୁ। ହଁ। ଆମେ ତୁମର ପକ୍ଷରେ ରହି ନାଇଁ ପାରଲୁ। ହଁ, ହଁ। ସେ କିଏ? ତାର ପୂର୍ବ ଜନ୍ମ କାଣା ଯେ ତୁମ ବକ୍ଷରେ କୌସ୍ତୁଭ ମଣି ହେଇକି ଅଛି? ବାବୁରେ, ବାବୁରେ, ଗୁଟେ କଥା ପଚରେଇଛନ୍। କାଣା ପଚରେଇଛନ୍? କସ୍ତୁରୀ ତିଳକଂ ଲଲାଟ ପଟରେ ବକ୍ଷସ୍ଥଳେ କୌସ୍ତୁଭଂ ନାସାଗ୍ରେ। ବେଶ, ବେଶ। ବାବୁରେ, ସେ କୌସ୍ତୁଭ ହାର ଭଗବାନଙ୍କର ବକ୍ଷ ଦେଶରେ ଲମ୍ବିଛି। ବାବୁରେ, ତ ସେ କୌସ୍ତୁଭ ହାର, ହଁ, ସେ କାଁ ପୁଣ୍ୟ କରିଥିଲା ଯେ ବେଶ, ବେଶ। ଭଗବାନଙ୍କର ବକ୍ଷସ୍ଥଳରେ ସବୁବେଲେ ଅଛେ ବାବୁ। ଆଁ? ହଁ। ଆମ୍ଭେ ଏତେ ତପ କଲୁ ଆର୍ ତୁମର ବକ୍ଷେ ରହି ନ ପାରିନୁ। ବେଶ, ବେଶ। ଆର୍ ସେ କେଉଁ ତପ କଲା ଯେ ତୁମର ବକ୍ଷେ ଅଛି ରହି ବାବୁ? ବେଶ, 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 ବେଶ। ହଁ। ସେ କୌସ୍ତୁଭ ମଣିଟା କିଏ? କିଏ? ତାର ପୂର୍ବ ଜନ୍ମ କାଣା? କାଣା? ଯେ ଭଗବାନଙ୍କର ବକ୍ଷସ୍ଥଳରେ ବାବୁରେ ଅହୋରାତ୍ର ଅଛି। ହଁ, ହଁ, ହଁ। ତାହେଲେ ଟିକେ ବୁଝେଇ ଦେବାକେ ପଡବା। ଠିକ ଅଛି। କଥା ଖୋଲି ଦିଅ। ହଁ। ଆଁ? ପୁରା ଖୁଲିକିରି କହି ଦଉଛେଁ ତମକୁ ଧନ। ବାବୁରେ, ତାହେଲେ କେନ୍ତା ବତରେ ବୁଝେଇ ଦେମା? କେନ୍ତା ବତରେ? ଦୁତି ବୋଲ। ଆଗୋ କୌସ୍ତୁଭ ପୂର୍ବ ଜନ୍ମ ପଚାରିଲ ଗୋ। ବାବୁରେ, ସେ ଯେନ୍ କୌସ୍ତୁଭ ହାର ଯେନ୍ ପଚରେଇଛନ୍, ତାର ପୂର୍ବ ଜନ୍ମ ତମକୁ ଟିକେ ମୁଇଁ କହି ଦଉଛେଁ। କେନ୍ତା ବତରେ କହିଦେମି? ହଁ। ଆଗୋ ବିଦର୍ଭ ଦେଶରେ ଗୋ ରାଜା ଏକ ଥିଲେ, ଧନରେ ତାର ନାମ କୌଶିକ। ଆଗୋ ବିଦର୍ଭ ଦେଶରେ ଗୋ ରାଜା ଏକ ଥିଲେ, ଧନରେ ତାର ନାମ କୌଶିକ। ବାବୁରେ, ଏ ଧନରେ ତାର ନାମ କୌଶିକ। ଆଗୋ ବୃଦ୍ଧ କାଳେ ଦେଖ ରାଜ୍ୟଭାର ଦେ। ଆଗୋ ବୃଦ୍ଧ କାଳେ ସେ ତ ରାଜ୍ୟଭାର ଦେ। ଏ ଧନ ଚଳିଲା ଘୋର ବନସରେ। ଏ ଧନ ଚଳିଲା ଘୋର ବନସରେ, ଧନ ଚଳିଲା ଘୋର ବନସ। ଏ ଧନ ଚଳିଲା ଘୋର ବନସରେ, ଏ ଧନ ଏକାଗ୍ରରେ ଗଲା ତବ, ଏ ସୁନା ଏ ରାନୀ ଏକାଗ୍ରରେ ଗଲା ତବ। ବାବରେ, ତ ସେ କୌଶିକ ରାଜା ବୃଦ୍ଧ କାଳରେ କାଁ କରିଛେ? କାଁ କରିଛେ? ତାର ପୁତ୍ରଙ୍କୁ ରାଜ୍ୟଭାର ସମର୍ପଣ କରିଦେଲେ। ହଁ, ହଁ। ଆର୍ ଯାଇକରି କାଁ କରିଛନ୍? ବାବରେ, ଏକାଗ୍ର ଚିତ୍ତରେ ଏକାଗ୍ର ମନରେ ଯାଇକରି ଘୋର ଅରଣ୍ୟରେ ତପସ୍ୟା ଆଚରଣ କରେଛନ୍। ହଏ, ହଏ। ବାବରେ, ଆଗୋ ତାର ତପ, ଆଗୋ ଏପରି ଭାବରେ ତପ କରିଲା ସେ, ଧନରେ କମ୍ପିଲା ମୋର ବୈକୁଣ୍ଠ, ଧନରେ କମ୍ପିଲା ବୈକୁଣ୍ଠ ଭୁବନ। ଆଗୋ ବର ଦେବା ପାଇଁ ଗୋ ତା ପାଖେ ଆସି, ଆଗୋ ବର ଦେବା ପାଇଁ ଗୋ ତା ପାଖେ ଆସିଲି। ଧନରେ ବର ଦେବା ପାଇଁ ଗୋ ତା ପାଖେ ଆସିଲି। ତାପରେ କଥା କାଣା ହେଲା? ଏ ଧନ, ଏ ଧନ ଶୁଣ ଏଥିର କାରଣ ରେ। ଉଠ ହୋ, ଉଠ ହୋ ତୁମ୍ଭେ ରାଜନ, ତୁମେ କେଉଁ ବର ମାଗ ପୁଣ ହୋ, ତୁମେ କେଉଁ ବର ମାଗ ପୁଣ ହୋ, ଉଠ ହୋ, ଉଠ ହୋ ତୁମ୍ଭେ ରାଜନ। ବାବରେ, ସେ କୌଶିକ ରାଜା ଏପରି ଭାବରେ ତପସ୍ୟା କଲା ଯେ ଭଗବାନଙ୍କର ବୈକୁଣ୍ଠ ଭୁବନ କମ୍ପମାନ ହେଇଗଲା। ହେଲେ ସେ ରହି ନାଇଁ ପାରିଲେ। ହଁ, ହଁ। ବୈକୁଣ୍ଠରୁ ଆସିକିରି ଭଗବାନ କାଁ କରିଛନ୍? ସେ କୌଶିକ ରାଜାକେ କହିଲେ, ବାବୁରେ, ତୁଇ ଯାହାକେ ବର ମାଗୁଛୁ, ଯାହା ଲାଗି ତୁଇ ତପସ୍ୟା କରୁଛୁ, ବାବୁରେ, ଯାହା ନାଁରେ ତୁଇ ତପସ୍ୟା କରୁଛୁ, ମୁଇଁ ସେ ନିଜେ ଭଗବାନ ଆସିଛେଁ। ଆର୍ ତୁଇ କାଁ ବର ମାଗୁଛୁ ମାଗ, ଆର୍ ମତେ ଦେଖ, ତୁଇ ଦେଖ, ତୋର ତପସ୍ୟା ଭାଙ୍ଗି ଯା, ଭାଙ୍ଗି ଦେ, ଆର୍ ମତେ ଦେଖ ଯେନ୍ତା ବୋଲଛନ୍। ବାବୁରେ, କୌଶିକ ରାଜା ସେ ନାଇଁ ଦେଖବାର ଭଗବାନକୁ। ସେ କାଁ ବୋଲଛନ୍? ମୁଇଁ ପ୍ରଭୁ ତମକୁ ନାଇଁ ଦେଖେ। ଯଦି ପ୍ରକୃତରେ ତମେ ଯଦି ସେ, ମୁଇଁ ଯାହାକେ ତପସ୍ୟା ସେ ଭଗବାନ ଯଦି ଆସିଛ, ସେ ବିଷ୍ଣୁ ନାରାୟଣ କୃଷ୍ଣ ବୈକୁଣ୍ଠ ବିଷ୍ଣୁର ସଭା, ସେ ଭଗବାନ ଯଦି ତମେ ଆସିଛ ବଏଲେ, ତାହେଲେ କାଁ ବୋଲି ବର ମାଗିଛନ୍? ଆଗୋ ଯେବେ ତୁମ୍ଭେ ନାରାୟଣ ଆସିଅଛ, ବାବୁରେ, ବାବୁରେ ଯାଚି ଦିଅ ମତେ ବର। ବାବୁରେ ଯାଚି ଦିଅ ମତେ ବର। ବାବୁରେ, ଆଗୋ ରାଜ୍ୟ ସାରା ମୁଇଁ ତ ଭ୍ରମଣ କରିଣ। ମୋର ତ ବ୍ୟଥା ହେଉଛି, ମୋର ତ ବ୍ୟଥା ହେଉଛି ପୟର ହୋ। ମୋର ତ ବ୍ୟଥା ହେଉଛି ପୟର ହୋ। ତୁମେ କାଟି ଦିଅ ମୋର ପୟର ହୋ, ହରି କାଟି ଦିଅ ମୋର ପୟର। ବାବରେ, ତ ସେ କୌଶିକ ରାଜା କାଁ ବର ମାଗଲା? ପ୍ରଭୁ, ତମେ ଯଦି ପ୍ରକୃତରେ ସେ ନାରାୟଣ ଆସିଅଛ, ବୈକୁଣ୍ଠରୁ ସେ ଭଗବାନ ଆସିଛ, ତାହେଲେ ମୁଇଁ ତମକୁ ନାଇଁ ଦେଖେ। ମୁଇଁ କେତେବେଳେ ବିଶ୍ୱାସ କରମି ତମେ ଯଦି ସେ ଭଗବାନ ଆସିଛ ବୋଲିକିରି? ହଁ, ହଁ। ତମର ଚକ୍ର ଯେନ୍ ଧରିଛ, ହଁ, ହଁ। ତମର ଚକ୍ରରେ ଏଇ ମୋର ଦୁହି ଗୁଡିକେ କାଟି ଦିଅ ପ୍ରଭୁ ବୋଇଲେ। ତାପରେ ଭଗବାନ ବିସ୍ମାତ ହେଇଗଲେ। ହଁ, ହଁ। ବାବରେ, ବିସ୍ମୟ ହେଇଗଲେ। ଆର୍ ତାଙ୍କର ବୈକୁଣ୍ଠକେ ପଲେଇ ଗଲେ। ଭକ୍ତକେ ମୁଇଁ ନିଜେ ଥାଇର୍ କେନ୍ତାରେ କାଟିମି ବୋଇଲେ। ଆର୍ ତାପରେ କାଁ କରିଛନ୍? ହଁ। ବୈକୁଣ୍ଠକେ ପଲେଇ ଗଲେ ମୋର ଧନ। ବାସ୍, ବାସ୍, ବାସ୍। ଆର୍ ବୈକୁଣ୍ଠରୁ ଚକ୍ରକେ ପେଶି ଦେଲେ। ଆର୍ ସେ ଚକ୍ର ଆସିକିରି ସେ କୌଶିକ ରାଜାଙ୍କର ବେନି ଚରଣ କାଟି ଦେଇକିରି, ହଁ, ହଁ। ବାବରେ, ତାଙ୍କର ଗୋଡ଼ କାଟି ଦେଇକିରି, ହଁ, ହଁ। ଚକ୍ର ପଲେଇ ଗଲା। ହଁ, ହଁ। ତାପରେ କାଣା ହେଲା? ବାବରେ, ଆଗୋ ପୁଣି ରାମ ନାମ ଗୋ ଡାକେ ଅନୁକ୍ଷଣ। ଆଗୋ ପୁଣି କମ୍ପିଲା ଆସନ। ଆଗୋ ପୁଣି ରାମ ନାମ ଗୋ ଡାକେ ଅନୁକ୍ଷଣ। ପୁଣି କମ୍ପିଲା ମୋର ଆସନ। ବାବରେ, ବୈକୁଣ୍ଠରେ ମୁଇଁ ଆଉ ରହି ନ ପାରିଲି, ବୈକୁଣ୍ଠରେ ଆଉ ରହି ନ ପାରିଲି। ଧନ ଆସିଲି ତାର ସଦନ ଗୋ, ମୁଇଁ ତ ଆସିଲି ତାର ସଦନରେ, ବର ଯାଚି ଦେଲି ପୁଣ। ଏ ଧନ ଆସିଲି ତାର ସଦନରେ, ଏ ସୁନା ବର ଯାଚି ଦେଲି ପୁଣ। ବାବରେ, ସେ ଗୋଡ଼ କାଟି ଦେଇଛନ୍ ଭଗବାନ। ବାବରେ, କୌଶିକ ରାଜାଙ୍କର ଚରଣ କାଟି ଦେଇକି ମଧ୍ୟ ପୁଣି ରାମ ନାମ ଡାକେ ଅନୁକ୍ଷଣ, ପୁଣି ସେ ତପସ୍ୟା ଯେତେବେଳେ ଏ ସମୟରେ ଭଗବାନ କାଁ କଲେ? ହଁ। ପୁଣି ତାଙ୍କର ବୈକୁଣ୍ଠ ଆସନ ଟଳମଳ ହେଇଗଲା, ରହି ନାଇଁ ପାରିଲେ। ତାପରେ ପଳେଇ ଆସିଲେ କୌଶିକ ରାଜାକେ ବଏଲେ, ତୁଇ କାଁ ବର ମାଗୁଛୁ ମାଗ ବଏଲେ। ବାବରେ, ତ କୌଶିକ ରାଜା କାଁ ବର ମାଗୁଛନ୍? ବାବରେ, ଆଗୋ କୌଶିକ ରାଜା ଗୋ ବର ମାଗୁଅଛି, ପ୍ରଭୁ ଭୋକରେ ମୋର ଉଦର, ପ୍ରଭୁ ଭୋକରେ ମୋର ଉଦର, ଆର୍ ଭୋକରେ ଉଦର ମୋର ବ୍ୟଥା ହେଉଅଛି, ଆର୍ ଭୋକରେ ଉଦର ମୋର ବ୍ୟଥା ହେଉଅଛି। ଏ ତୁମର କାଟି ଦିଅ ସେହି ଚକ୍ର ହୋ, ଏ ତୁମର କାଟି ଦିଅ ସେ ଚକ୍ରର ହୋ, କାଟି ଦିଅ ସେ ଚକ୍ରର। ଏ ତୁମେ କାଟି ଦିଅ ମୋର ଉଦର ହୋ, କାଟି ଦିଅ ସେ ଚକ୍ରର। ବାବରେ, ତ କୌଶିକ ରାଜା ପୁଣି କାଁ ବର ମାଗଲେ? ପ୍ରଭୁ, ହଁ, ମୋର ଚରଣ ତ ଛେଦି ଦେଲ। ହେଲେ ଇ ସାରା ବିଶ୍ୱ ଏତେ ଦିନ ମୁଇଁ ତପସ୍ୟା କରୁଛେଁ, ମୋର ଇ ପେଟଟା ବହୁତ ଭୋକରେ ଜଲି ଯାଉଛେ ପ୍ରଭୁ। ମୋର ପେଟକେ ତମର ଚକ୍ରରେ କାଟି ଦିଅ। ଆଚ୍ଛା, ଆଚ୍ଛା, ଆଚ୍ଛା। ତାପରେ ଚକ୍ରରେ ପୁଣି କାଟି ଦେଇଛନ୍ ବାବୁ। क्या बात! ଗୋଡ଼ କାଟିଦେଲେ, ହଁ। ପେଟ କାଟିଦେଲେ। ତାପରେ ଆଗୋ ପୁଣି ରାମ ନାମ ଗୋଟାକେ ଅନୁକ୍ଷଣ। ବାବରେ ସେ ଭକତ କୌଶିକ। ବାବରେ, ଆଗୋ ତାର ତପସ୍ୟାରେ, ଆଗୋ ତାର ତପସ୍ୟା ମଧ୍ୟରେ ସଜନୀ, ଏ ଧନ କମ୍ପିଲା ମୋର ବୈକୁଣ୍ଠରେ, ଏ ଧନ କମ୍ପିଲା ମୋର ବୈକୁଣ୍ଠରେ, ସୁନା କମ୍ପିଲା ମୋର ବୈକୁଣ୍ଠ। ଏ ପୁଣି କମ୍ପିଲା ମୋର ବୈକୁଣ୍ଠ ଗୋ, ଏ ଧନ ଆସିଗଲି ତାର ପାଖ, ଏ ସୁନା, ଏ ଧନ, ଏ ରାନୀ ଆସିଗଲି ତାର ପାଖ। ବାବରେ, ତ ଯେତେବେଳେ ତୃତୀୟ ନମ୍ବର ଥର ଭଗବାନ ଆସିଲେ କୌଶିକ ରାଜା ପାଖକେ, ସେନେ କାଣା ଚିନ୍ତା କଲେ? ଯଦି ଇଥର ଫେନ୍ କାଁ ବର ମାଗୁଛୁ ଯଦି ମାଗ ବଲମି ବଏଲେ, ଫେନ୍ ମୋର ବେକ କାଟି ଦିଅ, ମୋର ହସ୍ତ କାଟି ଦିଅ, ମୋର ଆର୍ କାଣା କାଣା କାଟି ଦିଅ ବଲବେ, ହଁ, ହଁ। ଭକ୍ତର ଇ ବେଦନା ମୁଇଁ ସହି ନାଇଁ ପାରେ ବଏଲେ। ଆରେ ଭଗବାନ କାଁ କରିଛନ୍? ବାବରେ, ତ ଭଗବାନ କାଁ କଲେ? ହଁ, ହଁ। ତାକେ ବର ମାଗ ବଲି ଆର୍ ନାଇଁ କହେନ ବଏଲେ। ଆର୍ କାଁ କଲେ? ହଁ। ଆଗୋ ଚତୁର୍ଭୁଜେ, ଆଗୋ ବର ମାଗ ବଲି ତାକୁ ମନା କଲି। ଯାଇନ ତାର ପାସର। କାଁ ବର ମାଗୁଛୁ ମାଗ ନାଇଁ ବଲି ତାହାକେ ଆଉ। ଫେନ୍ ଭାଲ୍ କାଣା କାଣା କଟେଇ କରବା ବଲିକିରି ଭଗବାନ ନାଇଁ ବର ମାଗ ନାଇଁ ବଏଲେ। ଆରୋ ଆଗୋ ବର ମାଗ ବଲି ଗୋ ମନା କଲି ତାକେ। ଯାଇନ ତାର ପାସର। ଆଗୋ ଚତୁର୍ଭୁଜେ ତାକୁ ଗୋ ସାଉଟି ଆନିଣ। ଏ ମୋର ଚତୁର୍ଭୁଜେ ତାକୁ ଗୋ ସାଉଟି ଆନିଣ। ବାବରେ, ଏ ଧନ, ଏ ଧନ ପିନ୍ଧିଲି ମୋର ବଛର ଗୋ। ଏ ଧନ କରି କୌସ୍ତୁଭ ହାର। ତାକୁ ପିନ୍ଧିଲି ମୋର ବଛରରେ। ଏ ସୁନା, ଏ ସୁନା, ଏ ରାନୀ, ଏ ଧନ, ଏ ଧନ କରିଣ, ଧନ କରି କୌସ୍ତୁଭ ହାର, ଏ ସୁନା କରି କୌସ୍ତୁଭ ହାର। ବାବରେ, ତ ତାହାକେ ଆର୍ କିଛି ବର ମାଗ ନାଇଁ ବଏଲେ ଭଗବାନ, ଆର୍ ତାଙ୍କର ଚତୁର୍ଭୁଜ ବିସ୍ତାର କଲେ, ଆର୍ ତାହାକେ ସାଉଁଟି ଆଣିକରି ବାବରେ ତାଙ୍କେ କାଁ କରିଛନ୍, ତାଙ୍କ ଚତୁର୍ଭୁଜେ ତାକୁ ସାଉଁଟି ଆଣିନ, ପିନ୍ଧିଲି ମୋର ବକ୍ଷରେ ଗୋ ସଜନୀ, କରି କୌସ୍ତୁଭ ହାର, ଏ କୌସ୍ତୁଭ ହାର ତାକେ, ସେଇ କୌଶିକ ରାଜାକେ କୌସ୍ତୁଭ ହାର କରିକିରି ମୋର ଗଳାରେ ପିନ୍ଧିଥାନ୍ତାନ। ଆଗୋ ଯେବେ ଅବିଶ୍ୱାସ ଲାଗଇ ଚିତ, ଲାଗୁଅଛି ଚିତ, ଧନରେ ଶୁଣ ଦେଇ ତୋର ମନ। ଆଗୋ ନୃସିଂହ ପୁରାଣ ଗୋ ପ୍ରମାଣ ରହିଛି। ଆଗୋ ନୃସିଂହ ପୁରାଣ ଗୋ ପ୍ରମାଣ ରହିଛି। ବାବୁରେ, ଏ ଧନ ପୀତାମ୍ବରଙ୍କ ରଚନାରେ। ଏ ଧନ ଏ ବିପ୍ର ପୀତାମ୍ବରଙ୍କ ରଚନାରେ। ଏ ପଦ ଯୋଡ଼ିଲେ ମୂର୍ଖ ବିପିନ, ଏ ସୁନା ଏ ରାନୀ, ଏ ପଦ ଯୋଡ଼ିଲେ ମୂର୍ଖ ବିପିନ। ଦୂତୀ ଗୋ, ହେଲା ତ? ଏକ ନମ୍ବର।